ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܬܘܪܨ ܡܡܠܠܐ ܕܣܕܪܐ ܫܬܝܬܝܐ. ܩܡ ܚܕܟܡܐ ܡܦܠܛܢܐ ܝܠܗ ܚܘ ܗܠ 9 ܗܠ 8 ܓܢ ܦܠܛ ܠܗ، ܐܢܐ ܝܠܗ ܦܝܫܐ ܕܝ ܐܦ ܐܢܐ ܡܦܠܛܚ ܠܗ ܡܢ ܕܚܕܕܐ. ܐܟܐ ܐܝܬܠܢ ܡܬܝ ܚܙܩ ܠܢܝܢܘܐ، ܡܬܝ ܚܙܩ ܠܢܝܢܘܐ، ܡܬܝ ܡܣܘܦܪ ܠܢܝܢܘܐ، ܡܬܝ ܚܙܩ ܝܥܢܝ ܡܣܘܦܪ ܠܢܝܢܘܐ. ܡܬܝ ܡܘܕܝ ܝܠܗ؟ ܝܠܗ ܫܡܐ ܕܚܕ ܐܢܫܐ، ܡܬܚ ܠܗ ܚܘܬ ܫܡܐ. ܡܬܝ ܚܙܩ ܡܣܘܦܪ، ܚܙܩ ܡܣܘܦܪ. ܡܐ ܒܬ ܐܬܝܐ؟ ܡܠܬܐ. ܚܙܩ ܡܐ ܒܬ ܐܬܝܐ؟ ܡܠܬܐ. ܡܣܘܦܪ ܠܢܝܢܘܐ. ܠ ܐܬܘܬܐ. ܘܕܐܟܝ ܕܡܠܝ ܛܠܘܟ ܠܐ ܒܪܝ ܚܕ ܓܗܐ ܐܚܪܬܐ ܟܬܒܚ ܠܢܝܢܘܐ ܫܡܐ. ܐܠܘܟ ܫܩܝܠ ܐܬܘܬܐ ܝܠܗ، ܠܐ ܒܪܝ ܐܡܪܚ ܠܢܝܢܘܐ. ܠܢܝܢܘܐ، ܡܕܝܢܬܐ ܠܢܝܢܘܐ. ܕܐܡܪܚ ܐܢ ܕܪܚ ܠܗ ܓܘ ܒܝܬ ܚܡܐ ܗܡ ܡܬܒܚ ܠ ܡܢ ܕܝܗ ܐܬܘܬܐ. ܐܢ ܠܐ ܕܪܚ ܠܗ ܠܐ ܦܝܫܐ ܒܨܪܬܐ. مثلا ܐܢ ܐܡܪܚ ܡܬܝ ܚܙܩ ܢܝܢܘܐ، ܫܘ ܡܥܢܐ ܝܠܗ؟ ܡܬܝ ܣܘܦܪ ܢܝܢܘܐ. مثلا ܐܡܪܚ ܡܬܝ ܚܙܩ ܠܢܝܢܘܐ، ܦܝܫܐ ܡܬܡܡܬܐ ܒܝܬ ܚܡܐ ܕܝܢܝ، ܫܡܐ ܘܡܠܬܐ ܘܐܬܘܬܐ ܐܝܬܠܢ ܓܘܗ. ܠܢܝܢܘܐ، ܠ ܐܬܘܬܐ، ܢܝܢܘܐ ܫܡܐ ܕܡܕܝܢܬܐ ܕܢܝܢܘܐ، ܐܘ ܝܐܡܪܝ ܠܗ موصل نينوى. ܕܐܙܠ ܕ10، ܫܡܝܪܡ ܡܫܡܘ ܬܡܠܢܝܟܘ. ܐܝܐ ܕܐܟܝ، ܠܐ، ܫܡܝܪܡ ܓܘ ܪܫܐ. ܫܡܝܪܡ ܛܝܒܐ ܕܪܫܐ. ܫܡܝܪܡ ܗܘܕܪܐ ܕܪܣܐ. ܫܡܝܪܡ ܗܘܕܪܐ ܕܪܣܐ. ܫܡܝܪܡ ܡܐ ܝܠܗ؟ ܝܠܗ ܫܡܐ ܕܚܒܠܬܐ ܫܡܝܪܡ، ܡܠܟܬܐ ܫܡܝܪܡ. ܫܡܝܪܡ. ܛܝܒܐ ܡܗܘܕܪܐ. ܡܗܘܕܪܐ. ܛܝܒܐ ܝܠܗ ܡܠܬܐ. ܛܝܒܐ. ܡܐ ܡܗܘܕܪܐ؟ ܕܪܫܐ. ܡܐ ܡܗܘܕܪܐ؟ ܕܪܫܐ، ܝܥܢܝ ܕܪܣܐ. ܠܐ ܐܡܪܚ ܕ ܐܬܘܬܐ ܘܪܫܐ ܫܡܐ. ܗܪ ܕܪܫܐ ܝܥܢܝ ܕܪܣܐ. ܡܢ ܠܐ ܗܘܐ ܠܢ ܐܬܘܬܐ. ܠܐ ܝܠܗ ܐܢ ܠܐ ܗܘܐ ܠܢ، ܠܝܬܠܢ ܐܝܐ ܒܓܢܗ ܝܠܗ ܦܝܫܐ. ܫܡܝܪܡ ܛܝܒܐ ܕܪܫܐ، ܕܪܣܐ. ܫܡܐ. ܕܪܫܐ. ܚܕܟܡܐ ܝܐܡܪܝ ܕ ܐܬܘܬܐ ܪܫܐ ܫܡܐ. ܡܐ ܡܥܢܐ ܐܝܬܠܗ؟ ܠܝܬܠܗ. ܗܪ ܕܪܫܐ ܟܠܗ ܝܠܗ ܫܡܐ ܕܕܪܣܐ. ܕܝܐ ܐܝܐ ܐܝܬܠܢ ܢܩܫ ܙܓܐ ܕܗܪܓܐ. ܐܟܐ ܒܬ ܐܙܚ ܦܪܬ ܟܡܐ؟ 118. 118. ܡܠܐ ܠܗ ܟܬܒܬܐ ܕܠܬ. ܦܪܘܫ ܒܣܘܪܓܕܐ ܠܚܝܡܐ، ܠܫܡܐ ܘܡܠܬܐ ܘܐܬܘܬܐ ܡܢ ܡܕ ܐܬܪ ܢܦܣ ܕܝܚ ܠܗ ܬܝܠܗ ܩܡ ܕܪܝܢ ܪܫܐ ܕܝܗ، ܠܐ ܡܛܪܨܚ ܓܗܐ ܐܚܪܬܐ ܣܘܪܓܕܐ، ܪܐ ܡܛܪܨ ܠܗ ܣܘܪܓܕܐ ܝܥܢܝ، ܒܬ ܥܒܕܚ ܠܗ ܒܪܫ ܚܕܕܐ. ܒܕܠ ܕܚܕ، ܦܝܫܐ 11، ܬܪܝ 12، ܬܠܬܐ 13، ܐܪܒܥܐ 14. ܗܘܠܟ ܦܪܬ 118، ܒܬ ܐܙܠ ܦܪܬ 118. ܐܝܬܠܢ ܢܩܫ ܙܓܐ ܕܗܪܓܐ، ܡܚܝܠ ܗܠ ܕܝܘܚ ܡܝܪܬ ܡܕܪܫܬܐ ܕܝܗ ܕܗܪܓܐ، ܗܪ ܢܦܣ ܡܢܕܝ ܝܠܗ ܒܣ ܡܢ ܒܟܬܒܢ ܠܗ. ܢܩܫ ܡܚܝܠܐ، ܡܐ ܒܬ ܐܬܝܐ؟ ܒܬ ܐܬܝܐ ܡܠܬܐ. ܢܩܫ. ܙܓܐ، ܙܝܓܐ، جرس. ܙܓܐ ܡܐ ܡܢܕܝ؟ ܫܡܐ ܕܙܝܓܐ. ܙܓܐ. ܕ، ܗܪܓܐ، ܕܠܬ، ܐܝ ܡܐ ܣܡܠܗ ܕ ܐܬܘܬܐ. ܘܗܪܓܐ ܫܡܐ ܕܕܪܣܐ، ܗܪܓܐ ܫܡܐ ܕܕܪܣܐ. ܗܪܓܐ. ܫܡܐ ܕܕܪܣܐ. ܐܟܐ، ܥܠ، ܐܝ ܘܘ ܕܟܘܢܫܐ ܝܠܗ. ܥܠ ܬܠܡܝ̈ܕܐ، ܪܘܒܐ ܬܠܡܝ̈ܕܐ، ܡܚܘܕܝܟܘ ܬܝܬܝ ܪܘܒܐ. ܪܕܝܐ، مؤدبين، ܡܚܘܕܝܟܘ ܠܣܕܪܐ، ܠܐ ܟܒܪܝ ܓܘ ܣܕܪܐ. ܥܠ ܬܠܡܝ̈ܕܐ ܥܒܪܝ ܝܠܘܦ̈ܐ ܪܕܝܐ ܠܣܕܪܐ. ܥܠ ܡܐ ܝܠܗ ܐܬܝܐ؟ ܥܠ ܝܠܗ ܡܠܬܐ. ܥܠ ܝܠܗ ܡܠܬܐ. ܥܠ. ܐܝܐ ܘܘ ܡܬܚ ܠܗ ܡܢ ܕܝܗ، ܠܐ ܡܬܚ ܠܗ ܡܢ ܕܝܗ، ܗܪ ܝܠܗ ܡܠܬܐ. ܐܝܐ ܝܠܗ ܘܘ ܕܟܘܢܫܐ. ܥܠ ܬܠܡܝ̈ܕܐ. ܪܒܐ ܝܠܘܦ̈ܐ. ܬܠܡܝ̈ܕܐ. ܫܡܐ. ܬܠܡܝ̈ܕܐ. ܪܕܝܐ، مؤدبين، ܐܦ ܝܠܗ ܫܡܐ. ܪܕܝܐ. ܠܣܕܪܐ. ܠ ܐܬܘܬܐ. ܘܣܕܪܐ ܫܡܐ ܕصف. ܣܕܪܐ. ܫܡܐ ܕصف. ܘ13، ܐܢܗܪ ܒܗܪܐ ܕܫܡܫܐ ܥܠ ܐܪܥܐ. ܡܘܒܗܪܐ ܒܗܪܐ ܕܫܡܫܐ ܥܠ ܐܪܥܐ. ܚܘܪ ܡܚܕܝܐ ܫܡܫܐ ܝܠܗ ܟܡܐ ܝܠܗ ܡܒܗܘܪܐ ܠܐܪܥܐ. ܐܢܗܪ ܡܘܒܗܪܐ. ܗܝ ܡܠܬܐ ܝܠܗ ܐܢܗܪ. ܐܢܗܪ ܡܘܒܗܪܐ. ܒܗܪܐ، ܫܡܐ ܕܒܗܪܐ. ܐܝ ܡܬܝ ܫܡܐ ܕܒܢܬܐ ܓܝ ܒܗܪܐ ܐܟܐ ܒܣ ܒܝܪܐ ܝܘܚ ܐܢܝ. ܒܗܪܐ. ܒܗܪܐ ܕܫܡܫܐ. ܕܫܡܫܐ، ܕܐܬܘܬܐ، ܫܡܫܐ، ܫܡܐ ܕܫܡܫܐ، ܫܡܫܐ، ܥܠ، ܥܠ، ܫܘ ܡܥܢܐ ܠܝܬ ܠܗ، ܡܐ ܦܝܫܬ ܠܗ ܗܘܐ ܠܗ ܡܥܢܐ؟ ܐܬܘܬܐ، ܥܠ ܐܪܥܐ، ܫܡܐ ܕܐܪܥܐ، ܥܠ ܐܪܥܐ، ܫܡܐ ܕܐܪܥܐ، ܐܦ ܐܪܥܐ ܝܠܗ ܫܡܐ، ܐܪܥܐ. ܐܝܬܠܢ ܐܘܦ 14 ܚܪܝܬܐ ܡܢ ܕܐܢܐ، ܐܫܘܪ ܐܙܠ ܒܩܛܪܐ ܠܒܓܕܕ. ܐܫܘܪ ܝܠܗ ܫܡܐ ܕܚܕ ܝܠܐ، ܐܫܘܪ. ܐܫܘܪ. ܐܙܠ، ܐܙܠ، ܐܙܠ. ܝܥܢܝ ܐܙܠ. ܝܠܗ ܡܠܬܐ. ܒܩܛܪܐ. ܒܩܛܪܐ، ܝܥܢܝ ܗܪ ܒܩܝܛܪܐ، ܟܠܗ ܒܟܬܒܚ ܠܗ ܒܩܛܪܐ، ܝܥܢܝ ܒܩܝܛܪܐ. ܠܐ ܝܡܪܚ ܒܝܬ ܐܬܘܬܐ ܩܛܪܐ، ܗܪ ܐܦ ܐܝ ܕܘܣ ܝܠܗ ܐܡܪܚ ܠܝ ܒܝܬ ܐܬܘܬܐ ܩܛܪܐ ܙܐ ܫܡܐ، ܫܡܐ ܕܩܝܛܪܐ. ܒܣ ܕܐܡܪܚ ܠܝ ܗܪ ܩܛܪܐ ܒܬ ܐܡܪܚ ܠܗ. ܒܝܬ ܐܬܘܬܐ، ܒܝܬ ܐܬܘܬܐ ܠܐ ܝܡܪܚ ܠܝ ܒܝܬ ܐܬܘܬܐ ܩܛܪܐ، ܫܡܐ ܕܩܝܛܪܐ. ܩܛܪܐ، ܩܛܪܐ، ܫܡܐ ܕܩܝܛܪܐ ܝܠܗ ܓܘ ܫܡܐ. ܠܒܓܕܕ، ܐܦ ܐܝ ܠܐܬܘܬܐ، ܒܓܕܕ، ܫܡܐ ܕܡܕܝܢܬܐ ܕܒܓܕܕ. ܐܡܪܝ ܡܕܝܢܘ̈ܬܐ ܘܢܗܪ̈ܘܬܐ ܘܐܢܐ ܟܠܝܗܝ ܡܕܢܚܐ ܘܡܥܪܒܐ ܘܐܢܐ ܟܠܝܗܝ ܩܪܚ ܠܗ ܘܫܡܢ̈ܐ ܐܚܪ̈ܢܐ. ܒܓܕܕ. ܒܓܕܕ، ܫܡܐ ܕܡܕܝܢܬܐ ܕܒܓܕܕ. ܦܪܩ ܠܢ ܡܢ ܕܐܝܐ، ܐܝܐ ܟܠܗ ܝܠܗ ܐܠܦ. ܕܐܙܚ ܠܒܝܬ، ܒܝܬ ܦܪܬ ܟܡܐ ܝܠܗ؟ 116، ܐܝ ܡܫܝܢܐ. ܕܐܙܚ ܠܒܝܬ ܦܪܬ 116. ܐܢܐ ܩܡ ܝܕܥܚ ܠܗ ܦܪܫܚ ܠܗ ܫܡܐ ܘܡܠܬܐ ܘܐܬܘܬܐ ܡܢ ܬܘܚܕܕܐ. ܕܐܙܚ ܚܙܚ ܡܐ ܐܚܪܢܐ ܝܠܗ ܛܠܒܐ ܡܢܢ ܕܥܒܕܚ. ܐܟܐ، ܗܘ ܡܪܐ ܒܝܬ، ܫܡܠܝ ܠܣܦܝܩܘܬܐ ܕܐܬܝܢ ܒܗܠ ܡܠܐ. ܗܪ ܒܟܬܒܢ ܠܘܟܘܢ. ܫܡܠܝ، ܝܥܢܝ ܡܬܒ. ܫܡܠܝ، ܡܬܒ. ܠܣܦܝܩܘܬܐ فراغات. ܠܣܦܝܩܘܬܐ ܕܐܬܝܢ ܕܝܠܗ ܐܬܝܐ ܒܗܠ ܡܠܐ. ܒܗܠ ܒܐܢܐ ܚܒܪ̈ܢܐ. ܡܠܐ. ܐܟܐ، ܚܙܢ ܐܢܐ ܚܒܪ̈ܢܐ ܡܠܝ. ܡܐ ܚܒܪ̈ܢܐ ܕܕܪܚ ܓܘ ܣܦܝܩܘܬܐ؟ ܩܡ، ܩܡܠܗ. ܩܡ، ܝܥܢܝ ܩܡܠܗ. ܡܠܦܢܐ ܪܒܝ. ܐܚܘܢܐ ܪܒܝ ܕܡܠܦܚ ܠܘܟܘܢ. ܡܠܦܢܐ، ܒܣ ܬܐ ܐܘܪܙܐ، ܡܠܦܢܐ. ܡܣܟܢܐ، ܡܣܟܢܐ، فقيرة. ܡܣܟܢܐ. ܘ، ܘ ܐܬܘܬܐ، ܘ ܐܬܘܬܐ. ܕܝܐ، ܟܬܒܢ ܐܢܐ ܣܦܝܩܘܬܐ ܡܬܚ ܠܗ ܓܘܝܗܝ. ܘܕܚܕ. ܘܕܚܕ. ܣܪܓܘܢ. ܣܪܓܘܢ، ܫܡܐ ܕܚܕ ܝܠܐ ܝܠܗ ܣܪܓܘܢ. ܡܐ ܡܢܕܝ ܣܦܝܩܘܢܐ؟ ܒܣܘܪܗܒܐ. ܒܣܘܪܗܒܐ. ܒܓܠܕܘܬܐ. ܣܪܓܘܢ، ܒܣܘܪܗܒܐ ܒܓܠܕܘܬܐ. ܘܕܬܪܝ. ܡܠܦ ܠܬܠܡܝ̈ܕܐ. ܡܠܦ، ܡܠܦ، ܐܝ ܡܠܦ ܠܬܠܡܝ̈ܕܐ، ܠܝܠܘܦ̈ܐ، ܠܬܠܡܝ̈ܕܐ. ܐܢܐ ܕابتدائي ܩܪܝ ܠܗ ܬܠܡܝ̈ܕܐ. ܬܠܡܝ̈ܕܐ. ܘܕܬܠܬܐ. ܨܠܝ ܠܝ ܐܕܢܟ. ܡܨܠܝ ܠܝ ܢܬܝܬܘܟ. ܨܠܝ ܠܝ ܐܕܢܟ. ܣܦܝܩܘܢܐ ܫܡܥ. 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 ܘܕܐܪܒܥ ܚܪܝܬܐ ܡܢ ܕܐܢܐ. ܗܘ، ܝܥܢܝ ܗܠ. ܙܕܩܬܐ، ܝܥܢܝ ܐܪܘܢܐ، ܚܐܪܐ. ܙܕܩܬܐ، ܐܪܘܢܐ. ܣܦܝܩܘܢܐ. ܐܝܐ ܓܪܓ ܒܣ ܐܢܐ ܐܪܒܥܐ ܚܒܪ̈ܢܐ ܕܪܚ ܓܘܗ. ܐܢܐ ܐܪܒܥܐ ܚܒܪ̈ܢܐ. ܩܡ، ܡܠܦܢܐ، ܡܣܟܢܐ، ܘ. ܠܐ ܡܙܝܕܚ ܘܠܐ ܡܒܨܪܚ. ܐܟܐ ܡܪܐ ܣܪܓܘܢ ܣܘܪܗܒܐ، ܣܪܓܘܢ ܓܠܕܘܬܐ. ܡܐ ܥܒܕ ܠܗ ܣܪܓܘܢ ܓܠܕܘܬܐ؟ ܩܡ ܣܘܪܗܒܐ، ܩܡ ܠܗ ܒܓܠܕܘܬܐ. ܩܡ ܣܘܪܗܒܐ، ܩܡ. ܡܠܦ ܠܬܠܡܝ̈ܕܐ، ܐܝܢܝ ܡܠܦ ܠܬܠܡܝ̈ܕܐ؟ ܘܠܐ ܦܝܫܐ ܝܠܗ ܡܠܦܢ̈ܐ ܘܡܣܟܢ̈ܐ ܗܘܐ؟ ܡܠܦܢ̈ܐ ܡܠܦ ܠܬܠܡܝ̈ܕܐ. ܡܠܦܢܐ. ܡܠܦܢܐ، ܪܒܝ ܡܠܦ ܠܬܠܡܝ̈ܕܐ. ܐܝܬܠܢ ܡܣܟܢܐ ܗܘܐ ܝܠܗ ܦܝܫܐ. ܨܠܝ ܠܝ ܐܕܢܟ ܘܫܡܥ. ܘ، ܐܬܘܬܐ. ܨܠܝ ܠܝ ܐܕܢܟ ܘܫܡܥ. ܨܠܝ ܠܝ ܐܕܢܟ ܫܡܥ. ܫܘ معنى ܝܠܗ ܝܗܒܐ ܠܢ؟ ܐܝܡܢ ܕܡܬܐ ܠܢ ܡܠܬܐ ܡܢ ܕܝܗ ܒܝܗܒܐ ܠܢ ܚܕ معنى ܕܘܙ. ܗܘ ܙܕܩܬܐ، ܗܘ ܐܪܘܢܐ، ܩܐ ܕܐܢܝ ܒܝܗܒܐ ܠܢ ܙܕܩܬܐ؟ ܠܡܣܟܢ̈ܐ. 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 ܗܘ ܙܕܩܬܐ ܠܡܣܟܢ̈ܐ. ܐܝ ܡܣܟܢܐ ܝܠܗ ܚܒܪܐ ܕܡܣܟܢܐ، ܡܣܟܢܐ ܒܟܬܒܚ ܢܝ. ܐܙܐ ܡܣܟܢܐ ܝܠܗ ܐܡܝܪܐ، ܡܣܟܢܐ. ܐܢܐ ܣܦܝܩܘܬܐ ܐܢܐ ܝܠܗ. ܒܬܪ ܕܐܢܐ ܣܦܝܩܘܬܐ ܕܐܬܝܢ، ܐܝܬܠܢ ܣܝܡ ܡܠܐ ܕܐܬܝܢ ܐܘܬ ܓܡܠ. ܣܝܡ ܡܠܐ ܕܐܬܝܢ ܓܘ ܦܬܚܡܐ ܠܚܝܡܐ. ܕܪܚ ܠܗ ܓܘ ܦܬܚܡܐ ܡܪܐ ܦܝܕܐ، ܕܝܗܒܝ ܠܢ ܝܬܪܢܐ. ܠܐ ܟܠ ܕܐܟܝ ܕܪܚ ܠܗ ܗܘܐ ܠܗ معنى، معنى ܕܝܗ ܗܘܝܐ ܕܘܙ. ܘܗܘܐ ܠܢ ܫܡܐ ܘܡܠܬܐ ܘܐܬܘܬܐ ܓܘܗ. ܐܢܐ ܦܬܚܡܐ، ܟܠ ܦܬܚܡܐ ܡܬ، ܝܥܢܝ ܟܠ ܦܬܚܡܐ ܕܟܬܒܚ ܢܝ ܕܘܙ ܝܠܗ. ܒܣ ܝܗܒܐ ܠܢ معنى ܕܘܙ ܘܗܘܝܐ، ܗܘܐ ܠܢ ܫܡܐ ܘܡܠܬܐ ܘܐܬܘܬܐ ܓܘܗ. ܐܟܐ ܓܡܠ ܡܪܐ، ܣܝܡ ܡܠܐ ܕܐܬܝܢ ܓܘ ܦܬܚܡܐ ܠܚܝܡܐ. ܓܡܠ، ܣܝܡ، ܕܪܝ، ܡܠܐ ܕܐܬܝܢ ܓܘ ܦܬܚܡܐ ܠܚܝܡܐ. ܗܘܝ ܠܚܝܡܐ، ܗܘܝ ܡܩܘܠ. ܐܢܐ ܪܣܡ ܟܬܒܢܐ. ܗܪ ܟܬܒܢܐ ܒܘܐ ܒܫܬܐ ܙܐ. ܬܠܡܝܕܐ ܡܚܘܕܝܟܘ. ܬܠܡܝܕܐ. ܚܙܚ ܕܐܟܝ ܕܪܚ ܠܗ ܬܠܡܝܕܐ ܓܘ ܦܬܚܡܐ. ܐܗܐ ܩܡ ܬܚܢܝ. ܬܪܝ ܢܩܙ̈ܐ ܫܪܝ ܗܐ. ܠܐ ܝܠܗ ܫܪܛ ܠܗ ܥܒܕܐ ܠܗ ܣܘܪܓܕܐ. ܚܠܘܐ. ܚܠܘܐ. ܚܕܟܡܐ ܝܡܪܝ ܠܗ ܚܠܘܐ، ܚܕܟܡܐ ܝܡܪܝ ܠܗ ܚܠܝܐ. ܚܠܘܐ. ܠܘܚܐ. ܐܘܐ. ܠܘܚܐ. ܡܢ، ܡܢ. ܐܬܘܬܐ ܝܠܗ، ܫܘ معنى ܝܠܗ ܠܗ؟ ܡܕܪܫܬܐ. ܐܝ ܡܕܪܫܬܐ ܕܝܚ ܓܘܗ ܕܝܗ. ܡܕܪܫܬܐ. ܕܝܗ ܐܢܐ ܘܐܚܬܘܢ ܡܚܕܕܐ ܕܪܚ ܠܗ ܓܘ ܦܬܚܡܐ. ܟܠ ܚܕ ܡܐ ܦܬܚܡܐ ܕܒܥܝ ܐܝ، ܐܝܢܝ ܒܘܫ ܬܘܝܐ ܣܢܝ ܛܠܝܩܘ ܐܝ، ܒܣ ܗܘܐ ܠܗ معنى، ܗܘܝܐ ܕܘܙ. ܬܠܡܝܕܐ. ܡܐ ܝܠܗ ܬܠܡܝܕܐ؟ ܬܠܡܝܕܐ ܐܙܠ ܡܕܪܫܬܐ. ܢܦܩ ܬܠܡܝܕܐ ܡܢ ܒܝܬܐ. ܥܒܪ ܬܠܡܝܕܐ ܠܣܕܪܐ، ܟܠ ܡܢܕܝ ܕܟܬܒܚ ܕܘܙ ܝܠܗ. ܬܡܪܚ ܢܝ، ܐܙܠ ܬܠܡܝܕܐ ܠܡܕܪܫܬܐ ܒܣܢܝ. ܐܙܠ ܬܠܡܝܕܐ ܡܕܪܫܬܐ ܗܘܝܐ، ܠܒܝܬܐ ܗܘܝܐ ܕܘܙ ܝܠܗ. ܐܙܠ ܬܠܡܝܕܐ ܠܡܕܪܫܬܐ. ܠܡܕܪܫܬܐ، ܐܙܠ ܠܗ ܬܠܡܝܕܐ ܠܡܕܪܫܬܐ، ܡܬܚ ܢܘܩܙܐ. ܚܠܘܐ. ܚܠܘܐ. ܬܡܪܚ ܢܝ، ܐܢܐ ܫܬܢ ܚܠܘܐ ܒܨܦܪܐ ܕܟܠ ܝܘܡ، ܐܘ ܚܠܘܐ ܐܝܬܘܗܝ ܚܘܪܐ، ܐܘ ܥܙܐ ܝܗܒܝ ܠܢ ܚܠܘܐ، ܟܠ ܡܢܕܝ ܕܟܬܒܚ ܢܝ ܕܘܙ ܝܠܗ. ܐܝܢܝ ܒܣܢܝ ܐܝ ܟܬܒܚ ܢܝ. ܬܡܪܚ ܢܝ. ܐܝ ܦܝܫ ܓܢܫܝ ܪܚܬܐ، ܐܢܐ ܫܬܢ ܚܠܘܐ ܒܣܢܝ ܝܠܗ. ܐܢܐ، ܝܥܢܝ ܐܢܐ ܫܬܢ ܚܠܘܐ. ܘܕܒܥܝ ܕܫܬܐ ܠܗ ܚܠܘܐ ܒܨܦܪܐ، ܒܨܦܪܐ ܕܟܠ ܝܘܡ، ܕܟܠ ܝܘܡܐ. ܕܟܠ ܝܘܡ. ܐܘ ܗܢܐ ܚܠܘܐ ܚܘܪܐ، ܐܦ ܐܝ ܕܘܙ ܝܠܗ، ܗܢܐ ܚܠܘܐ ܚܘܪܐ. ܠܘܚܐ. ܐܘܐ، ܠܘܚܐ. ܬܡܪܚ ܝܠܘܦܐ ܟܬܒ ܥܠ ܠܘܚܐ. ܐܢ ܡܠܦܢܐ ܟܬܒ ܥܠ ܠܘܚܐ. ܐܢ ܗܢܐ ܠܘܚܐ ܚܘܪܐ، ܐܘ ܗܢܐ ܠܘܚܐ ܐܘܟܡܐ ܕܝܗ ܚܘܪܐ ܐܝܬܠܢܝ ܘܟܡܐ ܠܝܬܠܢܝ. ܬܡܪܢ ܐܝ ܒܣܢܝ ܡܠܦܢܐ. ܡܠܦܢܐ ܟܬܒ. ܐܝܟܐ ܟܬܒ ܡܠܦܢܐ؟ ܥܠ ܒܪܫ ܠܘܚܐ، ܥܠ ܠܘܚܐ. ܐܦ ܐܝ ܦܪܩ ܠܗ. ܡܢ، ܡܢ، ܡܢ ܫܘ معنى ܠܝܬ ܠܗ؟ ܟܠ ܓܡܠܐ ܕܡܬܝܚ ܢܝ ܗܘ ܡܢ ܓܘܗ ܕܝܗ ܕܘܙ ܝܠܗ. ܢܦܩ ܫܒܪܐ ܡܢ ܒܝܬܐ. ܢܦܩ ܫܒܪܐ ܡܢ ܒܝܬܐ. ܝܠܘܦܐ ܐܙܠ ܡܢ ܐܘ ܠܫܘܩܐ. ܢܓܪܐ ܥܒܕ ܟܘܪܣܝܐ ܡܢ ܩܝܣܐ. ܗܪ ܐܝ ܒܬܡܪܢ ܢܦܩ ܫܒܪܐ ܡܢ ܒܝܬܐ. ܐܘ ܢܓܪܐ ܒܣܢܝ. ܢܓܪܐ. ܥܒܕ ܡܛܪܣ. ܥܒܕ ܟܘܪܣܝܐ. ܐܝܬܠܢ ܐܦ ܐܝ ܒܣ ܟܬܒܢ ܟܘܪܣܝܐ. ܡܢ ܡܐ ܡܢܕܝ؟ ܩܝܣܐ، ܡܢ ܦܪܙܠܐ، ܐܬ ܦܪܙܠܐ. ܡܢ ܩܝܣܐ. ܗܘ حدادي ܒܣ ܕܝܗ ܡܢܗ. ܡܕܪܫܬܐ، ܡܕܪܫܬܐ، ܐܝ ܕܝܚ ܓܘ ܕܝܗ ܝܠܗ ܡܕܪܫܬܐ. مثلا ܬܡܠܚ ܗܕܐ ܡܕܪܫܬܐ ܫܪܘܝܬܐ، ܗܕܐ ܡܕܪܫܬܐ ܡܨܥܝܬܐ، ܟܠ ܡܢܕܝ ܬܡܠܚ ܢܝ. ܝܠܘܦܐ ܐܙܠ ܡܕܪܫܬܐ، ܡܠܦܢܐ ܐܙܠ ܡܕܪܫܬܐ، ܟܠ ܡܢܕܝ ܕܐܡܪܚ ܒܣ ܗܘܝܐ ܕܘܙ. ܗܕܐ، ܐܝܐ. ܡܕܪܫܬܐ. ܫܪܘܝܬܐ ܕابتدائي ܝܠܗ، ܐܘ ܢܩܕܬܐ ܒܬ ܐܡܪܚ ܢܝ. ܫܪܘܝܬܐ. ܫܪܘܝܬܐ ܕابتدائي ܝܠܗ. ܗܕܐ ܡܕܪܫܬܐ ܫܪܘܝܬܐ ܡܨܥܝܬܐ ܟܠ ܡܢܕܝ ܕܐܡܪܚ ܢܝ ܕܘܙ ܝܠܗ. ܐܢܐ ܦܬܚܡ̈ܐ ܕܝܢ ܙܐ ܦܪܩ ܠܗܝ. ܚܙܐ ܡܐ ܐܝܬܠܢ ܒܬܪ ܦܬܚܡ̈ܐ. ܐܝܘܚ ܥܒܝܕ ܠܗ، ܐܝܬܠܢ ܗܐ ܓܒܝܠ ܦܘܢܝܐ ܬܪܝܨܐ. ܐܝ ܡܫܝܢ ܒܟܬܒܢ ܐܝ ܚܪܬܐ ܐܘܬ ܗܐ. ܣܒܒ ܕܠܬ ܡܢ ܛܠܝܚ ܘܚ ܝܗܒܠܗ ܦܪܫ ܐܠܦ. ܕܠܬ ܘܚ ܝܗܒܠܗ ܦܪܫ ܐܠܦ. ܓܒܝܠ ܦܘܢܝܐ ܬܪܝܨܐ، ܝܥܢܝ ܡܓܒܝܠ ܦܘܢܝܐ ܬܪܝܨܐ، ܗܐ. ܓܒܝܠ، ܓܒܝ، ܦܘܢܝܐ ܬܪܝܨܐ، ܕܘܙ. ܐܘ ܦܘܢܝܐ ܕܝܠܗ ܬܪܝܨܐ، ܐܡ ܓܘܒܚ ܢܝ. ܐܢ ܗܘܝܐ ܛܐ ܕܟܪܐ ܒܬ ܐܬܝ ܛܐ ܕܟܪܐ، ܒܫܩܠܐ ܚܒܪܐ ܕܕܟܪܐ. ܐܢ ܗܘܝܐ ܛܐ ܢܩܒܐ ܒܫܩܠܐ ܚܒܪܐ ܕܢܩܒܐ. ܐܢ ܗܘܝܐ ܛܐ ܪܘܒܐ ܛܐ ܪܘܒܐ. ܐܢ ܗܘܝܐ ܛܐ ܚܕ ܛܐ ܚܕ. ܐܟܐ، ܐܘܬ ܚܕ ܠܡܪܐ. ܐܘܬ ܚܕ ܢܨܝܚܐ. ناجح. ܢܨܝܚܐ، ܣܦܝܩܘܢܐ. ܡܐ ܒܬ ܐܡܪܚ ܢܝ؟ ܩܕܡܝܬܢ ܩܕܡܝܐ. ܩܕܡܝܬܐ، ܐܢ ܩܕܡܝܐ. ܐܚܢܝ ܐܠܦܐ ܡܢܕܝܢ̈ܐ ܡܕܝܚ ܠܘܟܘܢ. ܐܠܦܐ ܡܢܕܝܢ̈ܐ ܡܓܒܝܬܘܢ ܚܕ، ܐܟܐ ܬܪܝ ܠܐ ܡܬܝ ܠܢܝ. ܐܘܬ ܬܪܝ، ܫܘܪܐ، ܝܠ ܙܥܘܪܐ. ܫܘܪܐ. ܡܐ ܝܠܗ ܫܘܪܐ؟ 17. 17، ܐܢ 17. ܐܝܐ ܚܕ ܡܢܝ ܛܐ ܕܟܪܐ ܝܠܗ، ܚܕ ܛܐ ܢܩܒܐ، ܚܙܐ ܐܝܢܝ ܒܫܩܠܐ. 17. ܐܘܬ ܬܠܬܐ. ܗܐ، ܣܦܝܩܘܢܐ ܚܪܐ ܠܗ ܓܒܪܐ. ܓܒܪܐ، ܓܒܪܐ. ܐܢܐ ܫܝܪܝ ܓܢܒܪܐ ܝܠܗ ܓܒܪܐ. ܬܫܥܐ. ܬܫܥܐ. ܐܘ ܬܫܥܐ. ܗܪ نفس رقم ܝܠܗ ܬܫܥܐ. ܒܣ ܚܙܢܝ ܛܐ ܐܘܪܙܐ ܝܠܗ ܛܐ ܢܩܒܐ. ܐܘܬ ܐܪܒܥܐ ܩܪܬܚܐ حداد. ܢܓܪܐ ܝܥܢܝ نجار. ܩܪܬܚܐ ܝܥܢܝ حداد. ܩܪܬܚܐ. ܩܪܬܚܐ ܚܪܬܐ ܝܠܗ ܩܪܬܚܐ. ܥܒܕ. ܚܡܫܐ. ܚܡܫܐ ܡܘ ܝܠܗ ܩܪܬܚܐ؟ ܣܦܝܩܘܢܐ. ܣܟܬܐ. ܣܟܬܐ. ܘܬܪܥܐ. ܐܢܐ ܬܢܝ ܩܪܬܚܐ ܝܗܒܐ ܠܗ حداد. ܒܣ ܚܙܢܝ ܐܝܢܝ ܝܠܗ ܕܘܙ. ܬܪܥܐ. ܐܘܬ ܚܡܫܐ ܘܚܪܬܐ ܡܢ ܕܐܢܐ ܣܦܝܩܘܬܐ. ܐܝܬ ܒܩܪܝܬܢ. ܐܝܬ ܒܩܪܝܬܢ. 26. ܡܫܘܢ ܠܐܟܐ. ܐܝܐ 26. ܝܬܝܐ ܛܐ ܕܟܪܐ ܘܛܐ ܢܩܒܐ. 26 ܝܬܝܐ ܛܐ ܕܟܪܐ ܘܛܐ ܢܩܒܐ. ܡܢ ܗܕܟ ܚܡܢܐ ܡܒܕܠܢܐ. ܥܠܝܡܐ ܒܬ ܥܒܕܢ ܥܠܝܡܐ. ܥܠܝܡܐ. ܣܒܒ ܛܐ ܕܟܪܐ ܘܢܩܒܐ ܝܕܥܝܐ. ܥܠܝܡܐ ܒܦܝܫܐ ܥܠܝܡܐ. ܡܐ ܒܬ ܥܒܕܚ ܢܝ؟ ܡܪܐ ܟܢܫܐ ܝܠܗ ܫܕܝܐ، ܐܝܐ جمع ܡܐ ܫܚܠܦܬ ܠܗ ܐܟܐ، ܡܐ ܫܚܠܦ ܦܝܫܐ ܥܠܝܡܐ. ܐܘ ܥܠܝܡܬܐ. ܥܠܝܡܬܐ. ܝܥܢܝ ܓܘܢܩ̈ܐ ܘܚܡܬܐ. ܕܝܐ ܡܦܩܚ ܠܗ ܐܝܐ. ܡܨܚ ܢܝ ܙܝܕ ܚܕ ܕܪܚ ܠܗ ܓܘ ܚܕܪܘܢܐ ܠܐ ܟܬܒܚ ܠܗ ܚܙܝ. ܢܨܝܚܐ، ناجح. ܕܟܪܐ ܝܠܗ ܢܩܒܐ ܢܨܝܚܐ؟ ܝܠܗ ܕܟܪܐ. ܡܐ ܒܫܩܠ؟ ܒܬ ܐܡܪܚ ܢܨܝܚܐ ܩܕܡܝܬܢ ܩܕܡܝܐ. ܢܨܝܚܐ ܩܕܡܝܐ. ܕܟܪܐ ܝܠܗ ܒܫܩܠ ܕܟܪܐ. ܢܨܝܚܐ ܩܕܡܝܐ. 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 ܢܨܝܚܐ ܩܕܡܝܐ. ܐܟܐ ܫܒܪ̈ܐ، ܪܒܐ ܫܒܪ̈ܐ، ܐܘܪ̈ܙܐ ܝܠܗ ܢܩܒ̈ܐ، ܐܢܐ ܫܒܪ̈ܐ ܝܠܗ ܐܘܪ̈ܙܐ. ܡܐ ܒܬ ܐܡܪܚ ܐܢܝ 17، 17، ܐܝܢܝ ܡܢ ܕܐܢܝ ܝܠܗ ܛܐ ܐܘܪ̈ܙܐ؟ 17. 17. ܓܢܒܪ̈ܐ، ܚܝܠܢ̈ܐ، ܬܫܥܐ ܐܢ ܬܫܥܐ، ܓܢܒܪ̈ܐ ܐܘܪ̈ܙܐ ܝܠܗ ܢܩܒ̈ܐ؟ ܝܠܗ ܐܘܪ̈ܙܐ. ܬܫܥܐ ܒܫܩܠܐ ܐܢ ܬܫܥܐ. ܓܢܒܪܐ ܛܐ ܕܟܪܢܐ، ܐܝܢܝ ܡܢ ܕܐܢܝ ܝܠܗ؟ ܬܫܥܐ، ܫܩܝܠܐ ܓܘ ܣܕܪܐ ܚܡܝܫܝܐ. ܬܫܥܐ. ܬܫܥܐ ܓܢܒܪ̈ܐ. ܩܪܬ ܚܕ ܚܕܕ ܥܘܠ ܚܡܫܐ. ܚܡܫܐ، ܐܝܡܢ ܕܗܘܐ ܠܗ ܙܝܕ ܠܗ ܡܢ ܚܕ ܦܝܫܐ ܬܪܘܒܐ، ܚܡܫܐ. ܬܡܠܚ ܐܢܝ ܣܟܬܐ ܐܢ ܬܪܥܐ، ܬܪܢܝ ܩܪܬ ܚܕ ܬܪܨܬܐ. ܒܣ ܚܙܚ ܐܢܝ ܐܝܢܝ ܡܢ ܕܐܢܝ ܒܫܩܠܐ ܚܡܫܐ، ܣܟܬܐ ܐܢ ܬܪܥܐ، ܣܟܬܐ ܛܐ ܚܝܠܐ، ܘܬܪܥܐ ܬܪܘܒܐ ܝܠܗ، ܬܡܠܚ ܐܢܝ ܬܪܥܐ. ܬܪܥܐ ܬܪܘܒܐ ܒܫܩܠܐ. ܐܝܬ ܒܩܪܝܬܢ 26، 26، 20، 30، ܐܢܐ ܘܚ ܡܝܪ ܠܗ ܛܐ ܕܟܪܐ ܘܛܐ ܢܩܒܝܬܝ. ܛܐ ܕܟܪܐ ܘܛܐ ܢܩܒܐ، ܐܟܐ ܓܘ طبعܐ ܗܘܠܗ ܥܒܝܕܐ ܠܗ ܚܠܛܐ، ܗܘܠܗ ܟܬܝܒܐ ܥܠܝܡ̈ܐ ܘܥܠܝܡܬ̈ܐ. ܝܥܢܝ ܓܪܓ ܬܪܢܝ ܒܫܩܠܐ، ܥܠܝܡ̈ܐ ܒܫܩܠܐ ܘܥܠܝܡܬ̈ܐ ܒܫܩܠܐ. ܐܢܐ ܒܬ ܥܒܕܢ ܠܗ ܚܕ ܥܠܝܡܐ ܚܕ ܓܘܢܩܐ، ܥܠܝܡܬ̈ܐ ܪܒܐ ܚܡܬܐ. 26 ܝܥܢܝ ܫܩܠܐ ܥܠܝܡܬ̈ܐ ܚܡܬܐ. ܥܠܝܡܬ̈ܐ. ܥܠܝܡܬ̈ܐ ܝܥܢܝ ܚܡܬܐ، ܐܢܝ ܣܦܝܩܘܬܐ ܕܝܢܝ. ܚܙܚ ܐܢܝ ܒܬܪ ܡܢܝܗܝ، ܐܝܬܠܢ ܕܟܪܢܝܐ ܘܢܩܒܬܢܝܐ. ܕܟܪܢܝܐ ܘܢܩܒܬܢܝܐ. ܗܘ ܫܩܝܠ ܕܟܪܢܝܐ ܘܢܩܒܬܢܝܐ ܣܕܪܐ ܚܡܝܫܝܐ. ܐܦ ܐܝ ܚܢܫܝܘܢ ܡܪܬ ܠܗ ܠܝܟܘ. ܩܡ ܝܢ ܗܘܐ ܠܝܟܘ فكرة ܐܠܐ ܕܝ ܡܪܝܬܐ ܬܝܣܢܝ ܛܠܝܟܘ ܬܐ ܣܕܪܐ ܫܬܝܬܝܐ. ܐܟܐ ܐܝܬܠܢ ܕܟܪܢܝܐ ܘܢܩܒܬܢܝܐ، ܫܡܐ ܕܕܟܪܐ ܘܫܡܐ ܕܢܩܒܐ، ܫܡܐ ܕܐܘܪܙܐ ܘܫܡܐ ܕܢܩܒܐ. ܕܟܪܢܝܐ ܝܥܢܝ ܐܘܪܙܐ، ܢܩܒܬܢܝܐ ܝܥܢܝ ܢܩܒܐ. ܫܡܐ ܕܟܪܢܝܐ، ܡܪ ܫܡܐ ܕܟܪܢܝܐ، ܐܝܬܘ ܗܘ ܕܘ ܡܘܕܩ ܥܠ ܕܟܪܐ ܡܢ ܫܡܗ̈ܐ. ܗܘ ܐܝܬܘ ܕܘ ܡܘܕܩ ܥܠ ܕܟܪܐ ܡܢ ܫܡܗ̈ܐ، ܝܠܗ ܗܘ ܕܡܝܕܥ ܥܠ ܕܟܪܐ ܡܢ ܫܡܢ̈ܐ. ܘܠܝܬ ܝܕܥܐ ܕܝܠܢܝܐ ܒܝܬ ܠܝܬ ܩܐ علامة خاصة ܒܕܝܗ، ܗܪ ܝܠܗ ܕܟܪܐ ܘܕܟܪܐ ܕܠܐ علامة ܝܠܗ. ܐܟ ܡܪܐ ܐܟ ܝܠܘܦܐ، ܝܠܘܦܐ طالب، ܝܠܗ ܫܡܐ ܕܟܪܢܝܐ. ܢܪܣܝ، ܝܠܗ ܫܡܐ ܕܚܕ، ܐܘ ܝܠܗ ܫܡܐ ܕܟܪܢܝܐ. ܟܐܦܐ، ܟܐܦܐ ܘܩܝܣܐ ܘܐܢܐ ܙܐ ܝܠܗ ܕܟܪܢܝܐ. ܫܡܐ ܢܩܒܬܢܝܐ، ܐܝܬܘ ܗܘ ܕܘ ܡܘܕܩ ܥܠ ܢܩܒܬܢܝܐ، ܥܠ ܢܩܒܬܢܝܐ ܡܢ ܫܡܗ̈ܐ. ܕܘܣܚ ܫܠܡ ܬܘ ܙܩܦܐ، ܣܗܡܐ ܙܘܕܐ ܦܪܩ ܒܙܩܦܬܐ ܕܐܬܘܬܐ ܬܘ ܙܩܝܦܬܐ. ܐܟ ܠܝ ܡܦܪܡܝܬܘܢ ܠܗ ܐܢܐ ܝܢ ܚܛܘܣܐ. ܐܟ ܝܠܘܦܬܐ ܡܠܦܢܝܬܐ ܡܪܝܡ. ܝܠܘܦܬܐ ܡܠܦܢܝܬܐ، مثلا ܐܝܬܠܢ ܝܠܘܦܐ ܝܠܗ ܕܟܪܐ. ܝܠܘܦܐ ܝܠܗ ܕܟܪܐ. ܐܟܐ ܐܢܐ ܠܝܬܠܢ ܐܟܐ ܡܠܦܢܐ. ܐܢ ܦܝܫܝ ܛܐ ܢܩܒܐ ܡܠܦܢܐ. ܡܠܟܐ. ܝܩܝܪܐ. ܝܩܝܪܐ. ܦܝܕܐ ܥܠ ܓܒܐ ܒܣ ܚܕ ܝܘܢ مثال ܟܫܝܪܐ. ܟܫܝܪܐ. ܐܢܐ ܟܠܝܗܝ ܕܟܪܐ ܝܠܗ ܝܠܘܦܐ طالب ܐܘܪܙܐ. ܐܢ ܥܒܕܚ ܢܩܒܬܢܝܐ، ܐܝܐ ܝܠܗ ܡܪܐ، ܒܫܠܝ ܐܬܘܬܐ ܐܚܪܝܬܐ. ܒܫܠܝ ܐܬܘܬܐ ܐܚܪܝܬܐ، ܝܠܘܦ، ܐܬܘܬܐ ܐܚܪܝܬܐ ܐܝܢܝ ܝܠܗ؟ ܦܐ ܝܠܗ. ܐܠܦ ܘܚܡܝܪܐ، ܡܩܡܬܐ ܘܚܡܝܪܐ، ܡܬܠܐ ܛܐ ܫܟܠܐ. ܩܡܝ ܒܣ ܐܝ ܡܬܒܝ ܗܘܐ ܝܠܘܦܐ ܐܝ ܙܩܦܐ ܡܬܒܝ ܗܘܐ ܠܗ ܪܫܐ ܕܝܗ ܕܠܐ ܐܠܦ. ܒܬܪ ܕܗܝܓܗ ܚܙܐ ܠܗ علماء، ܐܡܝܪܗ ܠܐ ܝܠܗ ܫܛܪܢܬܐ، ܡܬܚ ܐܢܝ ܐܠܦ ܡܢ ܕܝܗ، ܛܐ ܦܝܫܐ ܒܫܛܪܢܬܐ ܛܐ ܫܟܠܐ. ܐܢ ܐܢܝ ܡܬܒܝ ܠܗ ܦܓܢܝ ܡܬܚ ܠܗ، ܒܥܝܚ ܠܐ ܒܥܝܚ ܡܬܚ ܠܗ، ܠܐ ܡܬܚ ܠܗ ܚܠܛܐ ܝܠܗ، ܠܐ ܐܡܝܪ ܠܢ ܡܬܝܬܘܢ ܠܐ ܡܬܚ ܠܗ. ܐܟ ܡܪܐ، ܒܫܠܝ ܐܬܘܬܐ ܐܚܪܝܬܐ، ܒܬ ܥܒܕܚ ܠܗ ܐܬܘܬܐ ܐܚܪܝܬܐ ܫܬܝܬܐ، ܐܢܐ ܙܩܦܐ ܒܫܩܠܚ ܠܗ ܕܪܚ ܠܗ ܓܘ ܛܢܟ ܙܒܠܐ. ܐܝܡܢ ܕܪܝ ܠܗ ܐܢܝ ܐܠܦ ܙܐ ܫܩܠܚ ܠܗ ܡܢ ܕܝܗ، ܘܡܘܣܦܢܐ ܬܘ ܙܩܦܐ، ܡܙܝܕܚ ܬܘ ܙܩܦܐ. ܐܝܡܢ ܬܘ ܙܩܦܐ ܡܙܝܕܚ ܠܗ ܡܢ ܕܐܠܦ. ܝܠܘܦܬܐ. ܐܝܐ ܡܠܦܢܐ ܘܡܪܚܡܢܐ. ܬܪܝܢܐ ܙܐ ܫܩܝܠ ܠܗ ܫܢܬܐ ܐܚܪܬܐ، ܬܪܝܢܐ. ܫܩܠܚ ܠܗ ܓܒܐ ܙܕܝܩܬܐ ܕܡܫܪܗܢ ܠܝܟܘ. ܐܝ ܕܝܠܝ ܐܡܪܢ ܠܝܟܘ ܡܠܦܢܐ ܐܚܪܝܐ. ܡܠܟܐ. ܡܠܟܐ، ܚܕ ܓܘܪܐ ܫܡܗ ܡܠܟܐ. ܐܢ ܗܘܝܐ ܢܩܒܐ ܡܐ ܒܬ ܐܡܪܝ ܠܗ؟ ܡܐ. ܐܬܘܬܐ ܐܚܪܝܬܐ، ܒܫܠܝ ܐܬܘܬܐ، ܐܟܐ ܡܠܟܬܐ. ܒܫܠܝ ܐܬܘܬܐ ܐܚܪܝܬܐ، ܒܬ ܥܒܕܚ ܠܗ ܫܬܝܬܐ، ܫܬܝܬܐ ܝܥܢܝ ܕܠܐ ܢܩܛܐ، ܕܠܐ ܩܠܐ. ܡܠܟ، ܡܠܟ. ܡܘܣܦܢܐ ܕܬܘ ܙܩܦܐ، ܡܙܝܕܚ ܬܘ ܙܩܦܐ ܡܢܗ ܒܐܠܦ ܦܝܫܐ ܡܠܟܬܐ، ܡܠܟܐ، ܡܠܟܬܐ. ܝܩܝܪܐ، ܝܥܢܝ ܡܝܩܪܐ. ܛܢܐ ܩܘܡܐ ܕܐܡܪܚ ܗܢܝ، ܝܐ. ܝܐ، ܩܝ، ܒܣ ܫܝ ܐܬܘܬܐ ܐܚܪܝܬܐ، ܝܩܝܪ، ܝܩܝܪ، ܩܡ ܥܒܕܚ ܠܗ ܐܬܘܬܐ ܐܚܪܝܬܐ، ܟܠܗ ܫܩܠ ܙܩܦܐ ܕܪܐ ܠܗ ܓܘ ܛܢܐ ܟܙܒ ܠܗ ܡܢ ܕܐܠܦ، ܡܘܣܦܢܐ ܕܬܘ ܙܩܦܐ، ܡܙܝܕܚ ܬܘ ܙܩܦܐ، ܦܝܫܐ ܝܩܝܪܬܐ. ܟܫܝܪܐ، ܚܕ ܐܘܪܙܐ ܬܘ ܙܝܪܐ، ܒܬ ܐܡܪܚ ܟܫܝܪܐ. ܐܢ ܗܘܝܐ ܢܩܒܐ ܒܬ ܐܡܪܚ ܗܢܝ، ܒܬ ܐܡܪܚ ܟܫܝܪܬܐ. ܟܐ، ܟܐ، ܫܝܪ، ܐܟܐ. ܒܣ ܫܝ ܐܬܘܬܐ ܐܚܪܝܬܐ ܪܝܫ، ܘܡܘܣܦܢܐ ܕܬܘ ܙܩܦܐ ܡܢܗ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢܗ ܕܐܠܦ. ܐܢܐ ܐܚܪܢܐ ܐܡܪܝ ܛܠܝܟܘ، ܐܝܬܠܢ ܢܘܢ ܐܨܠܝܐ ܓܘ ܕܝܗ، ܡܠܦܢܐ. ܢܘܢ ܐܨܠܝܐ، ܝܥܢܝ ܡܠܦܢ ܡܥܢܝܐ ܕܝܗ. ܡܪܚܡܢܐ ܝܥܢܝ ܡܪܚܡܢ، ܬܪܝܢܐ ܝܥܢܝ ܬܪܝܢ. ܐܢܐ ܡܐ ܐܝܬܠܢ؟ ܐܝܬܠܢ ܢܘܢ ܐܨܠܝܐ ܓܘ ܕܝܗ. ܐܝ ܢܘܢ ܐܨܠܝܐ ܡܐ ܒܬ ܥܒܕܚ ܠܗ؟ ܐܟܐ ܚܘܪܘܢ، ܗܪ نفس ܕܐܢܐ ܐܚܪܢܐ. ܡܠ، ܦܐ، ܡܠܦܐ، ܢ، ܢ، ܡܠܦܢ. ܐܟܐ ܒܣ ܡܓܘܓܚ ܠܗ. ܙܩܦܐ ܦܝܫܐ ܚܒܨܐ. ܒܣ ܡܙܝܕܬܐ. ܩܠܐ ܕܝܗ ܢܐ ܦܝܫܐ ܢܝ. ܙܩܦܐ ܦܝܫܐ ܚܒܨܐ. ܢܐ، ܢܝ. ܢܐ، ܢܝ. ܫܢܘ ܡܙܝܕܚ ܬܘ ܙܩܦܐ ܡܢ ܕܐܠܦ؟ ܡܙܝܕܬܐ ܬܘ ܙܩܦܐ ܡܢ ܕܐܠܦ. ܡܠܦܢܝܬܐ. ܡܠܦܢܝܬܐ ܦܝܫܐ ܡܠܦܢ. ܡܪܚܡܢܝܬܐ ܦܝܫܐ ܡܪܚܡܢ. ܬܪܝܢܝܬܐ ܦܝܫܐ ܬܪܝܢ. ܐܦ ܐܝܐ ܡܪܚܡܢܐ. ܡܪܚܡܢܐ. ܡ، ܪܚ، ܡܐ. ܐܝܐ ܢܘܢ ܒܬ ܥܒܕܚ ܠܗ ܢܘܢ ܦܠܓܝܬܐ، ܠܐ ܥܒܕܚ ܠܗ ܡܝ ܢܘܢ ܐܚܪܬܐ ܡܪܚܡܢ. ܡܪܚܡܐ، ܢܐ، ܢܐ. ܩܠܐ ܕܝܗ ܦܝܫܐ ܢܝ. ܐܝܬܠܢ ܫܒܥܐ ܙܘܥ̈ܐ ܦܝܫܐ، ܚܕ ܡܢ ܫܒܥܐ ܙܘܥ̈ܐ ܢܐ ܦܝܫܐ ܢܝ. ܡܪܚܡܢܝ. ܫܢܘ ܡܘܣܦܢܐ ܕܬܘ ܙܩܦܐ ܡܢ ܕܐܠܦ؟ ܡܬܪ ܕܝܓܐ ܡܙܝܕܚ ܢܝ ܬܘ ܙܩܦܐ ܡܢ ܕܐܠܦ. ܬܪܝܢܐ، ܘܫܩܝܠ ܠܗ ܓܘ ܣܕܪܐ ܚܡܝܫܐ ܓܝ. ܬܪܝܢܐ. ܬܪܐ. ܬܪܐ. ܝܐ. ܢܘܢ ܐܨܠܝܐ، ܬܪܝܢ ܝܠܗ، ܬܪܝܐ. ܢܝ، ܢܐ ܦܝܫܐ ܢܝ، ܢܐ ܦܝܫܐ ܢܝ. ܫܢܘ ܡܘܣܦܢܐ ܕܬܘ ܙܩܦܐ؟ ܡܙܝܕܚ ܢܝ ܬܘ ܙܩܦܐ، ܘܦܪܩ ܠܗ ܐܝܐ ܕܝܗ.